ကာလုံဖြာꩻ လဝ်းခါ အလꩻတဲင်တွော့ꩻ ဖေႏ အကျံႏအဉာဏ် ငဝ်းဩဝါဒ လဝ်းခါ အဝ်ႏတဲင်တွော့ꩻ ဗွေႏဗွန်သီး သရေငါ၊ ဟွိုန်ဟဝ်ငါ ဝွန်မျောက်ဝွန်သင်ငါ။ နဝ်ꩻတဲင် ပအိုဝ်ႏတမျိုꩻသာꩻ လွုမ်ꩻတရိုꩻတဝ်း ကအဝ်ႏအုံနာႏ နီဌာန နီဒေသ နီဟံးနယ်ႏကိုယို တရိုꩻတဝ်း ကအဝ်ႏမော့ꩻထွူလဲဉ်း ကအဝ်ႏကျုံႏထွူလဲဉ်း ကအဝ်ႏခွယ်ထွူလဲဉ်း ကလိုႏလꩻဒါႏ သင်ခန်းစာ ကအလိုႏလꩻဒါႏ သံဝေဂ အဝ်ႏဗွေဗော် ကထွူလွေꩻလဲဉ်း အဟဝ်ဖဲ့ꩻနဝ်ꩻတဲ့ အဝ်ႏလိုႏထူႏ ကထွူလွေꩻလဲဉ်း အကုဲင်ဖဲ့ꩻ ကအဝ်ႏသုမ်ꩻထွူလဲဉ်း ထာꩻနဝ်ꩻစတဲ့ နီအဝ်ႏလိုႏထူႏ။ နဝ်ꩻမꩻ မန်းငဝ်း စကားပုံကို ဗွေႏဗွန်သီးပေႏခါ ကအဝ်ႏသွဉ်ထူႏဒါႏ သွဉ်ပန်းရုံအနီꩻ ကဒေါ့ꩻဒါႏငဝ်းယို သွဉ်ပန်းရုံအနီꩻ ကဝ်နဝ်ꩻ တမုꩻထျꩻ တဖူꩻနဝ်ꩻ ဗျက်တဲင်တွော့ꩻ လောအဝ်ႏခံဒါႏတဲင် လဲႏစွုမ်ႏနီꩻတီကရိုꩻ လဲႏဗီးစွုမ်ႏနီꩻတီ လေးလွင့်၍ မတွန်းနိုင်ဘူးလား၊ ပြိုင်သည် တွန်းလျှင် ထွက်နိုင်ပါသည် ငဝ်းနဝ်ꩻ အတွိုင်ꩻ နီတာႏဝွန်ႏ နီထာꩻမာꩻ နီကအဝ်ႏမင်ꩻ ကအဝ်ႏခွုမ်စံႏနီ ခံႏရေꩻထီရေꩻတဲ့နဝ်ꩻ အဖဲ့ꩻပေါင်ꩻစွုမ်ႏ ကအဝ်ႏခွုမ်ယိုတဲ့နဝ်ꩻ ထန်ႏတလꩻတဝ်း ကအဝ်ႏဒုက္ခ ကမဲဉ်ထွာအတွိုင်ꩻ တလꩻတဝ်း ကအဝ်ႏဒုက္ခကရိုꩻဒါႏ ဗွိုန်ပီစွဉ်ႏနုဲင်းလောရာႏ ကအဝ်ႏခံဒါႏ ဟံႏဗော့ꩻဗျက်ကို ဟံႏနဝ်ꩻ တမိဉ်ႏထွားဒဲဉ်တွမ်ႏ ကာလအလꩻတဲင်တွော့ꩻ ဟံႏဗော့ꩻဗျက်ကို လောဖေႏကထန်ႏနဝ်ꩻ ငါထူႏလွဉ်ကရိန်းတဲ့ အဝ်ႏလꩻဒျာႏ၊ မိဉ်ႏထူႏလွဉ်ဗဲက်ဖိုး ငင်ႏထန်ႏတဲ့ အဝ်ႏလꩻဒျာႏတဲင် အနီအရင်ꩻအီႏလိုႏအာ အသောင်အရင်ꩻ ကအဝ်ႏလိုႏအပ်ဒါႏယိုတဲ့ အီႏထေဗာႏအာ နဝ်ꩻမꩻ ပြိုင်တီလွုမ်ꩻ အွဉ်ႏလဝင်ꩻပြဲင်ႏ အွဉ်ႏလဝင်ꩻထွိုင်ႏ အွဉ်ႏလဝင်ꩻထေအာ မိဉ်ႏထူႏနွန်းထန်ႏနဝ်ꩻ လောနဝ်ꩻတဲ့ ထန်ႏလꩻ စက်ငို အငါးခငိုလဲ့ တလိုႏတဝ်း။ ပွိုးနဝ်ꩻမꩻ တာႏဝွန်ႏကအဝ်ႏထွူလဲဉ်းယို ကအဝ်ႏခွုမ်စံႏဒါႏယို တာႏဝွန်ႏပေႏမုꩻ တာႏဝွန်ႏယူႏမုꩻ တာႏဝွန်ႏခံမုꩻ အဝ်ႏသွံစွိုး။ နဝ်ꩻတဲင် နဝ်ꩻအကိုနဝ်ꩻ အလွေꩻယင်းတွမ်ႏ နီနုဲင်း နီသင်္ခါႏနဝ်ꩻ လွေꩻတွမ်ႏ ဝတ္တရာꩻ ဝတ္တရားမကြေပဲလေးထွေ ဝတ္တရာꩻတကေႏတဝ်းလဝင်ꩻနဝ်ꩻ နဟွိုန်တဗာႏ ဖေႏငါတဲ့ တအုံသော့ ကအဝ်ႏသော့ ညိမ်ꩻချံꩻတဝ်း သာယာတဝ်း။ လမ်းတဗာႏ မွိုးတမျိုꩻ ဖါတမျိုꩻ ပိုတမျိုꩻ ဗရိုꩻနုဲင်းနဝ်ꩻ လမ်းနဝ်ꩻတဗာႏနဝ်ꩻ မာꩻကနယ်မုဲင်မာꩻ လမ်းအူတွိုက်ခန်း အထပ် 10 ခန်းတဲ့ အုံသော့တသာယာတဝ်း။ ဝတ္တရာꩻမိဉ်ႏကေႏလဝင်ꩻကရိုꩻနဝ်ꩻ လမ်းတဗြုက် လမ်းသုမ်း လမ်းယဖေႏငါတဲ့ အုံသော့ပျော် အုံသော့ဟဝ်။ နဝ်ꩻထွူတဲင် ဝတ္တရားမကြေပဲလေးထွေ ဝတ္တရာꩻသိုင်ႏတကေႏတဝ်းလဝင်ꩻနဝ်ꩻ တကာႏသီး ယူႏဗာႏငါ အသောင်အရင်ꩻ ကအဝ်ႏထွာလွဉ်လဲဉ်းထာꩻ ယိုခါခါ ခွေတမျိုꩻ နာꩻတစွိုး ထူႏတာႏဝွန်ႏဖေႏတဝ်းလဝင်ꩻ နာꩻတဲ့နာꩻဒျာႏ ခွေတဲ့ခွေဒျာႏတဲင်တွော့ꩻ လိုꩻမျိုꩻတမျိုꩻလွုမ်ꩻ ကထွာနီစွိုးအဝ်ႏ ကထွာသွံစွိုးအဝ်ႏ အနီထာꩻရုံႏစွိုးယိုစနဝ်ꩻ ပွိုးတမုဲင် တကိုယ်ကောင်းစိတ်တဲ့ သမ်းအဝ်ႏ သာနာစိတ်ကရိုꩻဒါႏ တလွူးတဝ်းတဲင်တွော့ꩻ မဲဉ်ထွာတမုဲင်ထွာ မဲဉ်နုဲင်းမုဲင်နုဲင်း ခွေတာႏဝွန်ႏမွေးတဝ်း ဝတ္တရာꩻကအဝ်ႏအတွိုင်ꩻ တလွောက်ဖေႏတဝ်းတဲင်တွော့ꩻ ဖေႏတာႏဝွန်ႏသားတဲ့ လꩻအဖေႏလွုမ်ꩻ ထူႏတာႏဝွန်ႏသား သမ်းတထူႏနွောင်ꩻတဝ်း ကကုဲင်ထိုꩻ အသောင်အရင်ꩻတဲ့ တကာႏသီး အဝ်ႏဟွိုန်ထွာအတွိုင်ꩻ မိဉ်ႏနုဲင်းခေတ်ယိုခါနဝ်ꩻ အွန်လိုင်းခေတ်တဲင်တွော့ꩻ ထာꩻမာꩻမိဉ်ႏမာꩻဟဝ်တဲ့ ဟန်ႏနီꩻသတင်ꩻနဝ်ꩻ ဖြွဉ်ထွူစွဉ်ႏအဟဝ် မာꩻထာꩻမာꩻသိုင်ႏတရော့ꩻတဝ်းတဲ့ တနီꩻချင်ႏ တနားရီႏချင်ႏ ဖြွဉ်ထွူစွဉ်ႏလဲင်ႏလောင်း။ နဝ်ꩻတဲင်တွော့ꩻ ယိုအကိုနဝ်ꩻ ဗွေႏဗွန်သီးကရိုꩻနဝ်ꩻ ဝတ္တရာꩻယိုကေႏဗာႏ လမ်းကို ပါကို မွိုးဝတ္တရာꩻ ဖါဝတ္တရာꩻ ပိုလီဝတ္တရာꩻ ဗော့အဆင်ႏမိဉ်ႏပြေႏနဝ်ꩻ လမ်းနဝ်ꩻတဗာႏ သာယာ ဒုံနဝ်ꩻတဒုံ ဖြားဒုံငဝ်း လိုꩻမျာငဝ်း လိုꩻဒုံဝတ္တရာꩻ ဖြားဒုံဝတ္တရာꩻ ဗော့ကေႏလဲႏတဝ်းမွေးတဲ့ ဒုံနဝ်ꩻတဖြုံႏနဝ်ꩻ ပအီႏအွဉ်ႏဖေႏအရေꩻ ပအီႏထူႏတာႏဝွန်ႏဖေႏ ပအီႏအိုပ်ချုတ်ဖေႏ အီႏမာꩻဖေႏ ဖြားဒုံတဲင်တဝ်း ကုဲင်ဗာႏအမဲဉ်ႏ ဒုံတသာယာတဝ်း အဝ်ႏသေ ယိုတဲ့ ခမ်းရေꩻထီရေꩻ လိုꩻမျိုꩻရေꩻတဲင်ယို ကအဝ်ႏဖေႏတာႏဝွန်ႏ ကအဝ်ႏထူႏတာႏဝွန်ႏဒါႏယို ဝတ္တရာꩻမိဉ်ႏကေႏ ဝတ္တရာꩻမိဉ်ႏပြေႏလဲႏ ပငါပရာꩻနဝ်ꩻ ထာꩻချမ်ꩻသာႏအဝ်ႏ ကွပ်ပွိုးနဝ်ꩻမꩻ ဗွေႏဗွန်သီး နေးတွမ်ႏပရိယတ်ငဝ်းတရာꩻတဲင်တွော့ꩻ ဒေါ့ꩻဖေႏဒါႏနဝ်ꩻ အဝ်ႏနေနဝ်ꩻ ကွပ်ပွိုးနဝ်ꩻမꩻ တကာႏသီး ဖေႏကသာယာ ဖေႏကလွိုင်ႏကွုန် ဖေႏကပြန်ႏပြော ဖေႏကဝပျော်ချာ ဖေႏကလွိုင်ႏဗူႏခေယင်းဝင်ꩻနဝ်ꩻ ဝတ္တရာꩻယို အဝ်ႏအတွိုင်ꩻ ဖေႏခါဒါႏနီတဲ့ တာႏဝွန်ႏကေႏကေႏ လိတ်ခမ်း ကအဝ်ႏထွာဒါႏ ဟဝ်ကုဲင်နယ် နေင်ႏဟာနေင်ႏစာꩻ 2023၊ 2023 ကအဝ်ႏထွာဒါႏ စန္တာခမ်း ပင်လောင်ꩻနယ်ႏ နဝ်ꩻနဝ်ꩻတဲ့ ထာꩻခိုလျားတတွာမုဲင် ထွိုင်ႏထွာလယင်း သီႏသဲင်ႏနယ်ႏ ထွာလယင်း မဲကောင်းဒေသနယ်ႏ ကထွိုင်ႏထွာနယ်နဝ်ꩻသား ကရိုꩻနဝ်ꩻသားတဲ့ နီတယို အီႏတရန် အီႏထန် အီႏကာႏကွယ်ႏ ကထွာဒါႏခေါင်းဆောင်သား အဝ်ႏအွဉ်ဟိုဖေႏ အဝ်ႏထိုနားဖေႏ အဝ်ႏယီးနယ်ဖေႏသွူတဲ့ တဖဲ့ꩻသားနဝ်ꩻ တယွုမ်းတဝ်းနီလိုꩻ တယွုမ်းတဝ်းနီထာꩻမာꩻတဲင် အာႏကွိုꩻတဝ်းဒျာႏပါ ယွုမ်းတဝ်းဒျာႏပါတဲ့ အဝ်ႏစအကုဲင်မမ သုမ်တိန်ချာနဝ်ꩻ ကသုမ်တိန် သုမ်တိန်ဒျာႏ နီပအိုဝ်ႏဒုံ နီပအိုဝ်ႏချောင်း နီပအိုဝ်ႏကျောင်ꩻ ကသီထို ကမာꩻထိုတဲ့ ထွာစွဉ်ႏ နီစွိုးနီခွိုꩻ နီပိုနီလီꩻ နဝ်ꩻ အသောင်အရင်ꩻယိုနဝ်ꩻ ရိုꩻခန်းလိုꩻမျိုꩻလင်တဲ့ တွိုႏနီပအိုဝ်ႏချင်ꩻချင်ꩻဒျာႏနဝ်ꩻ သေနာႏဖေႏတဝ်းလဝင်ꩻ နီဖြားတန်သီး ဖြားစံဖါအောင်ခမ်းထီ ကအွဉ်ဟို ကထိုနားဖေႏ နေင်ႏပေါင်ꩻ 30 လွို အအုံဗာႏဟဝ်သွူ အအဝ်ႏဗာႏဟဝ်သွူ အစီꩻပွာꩻရေꩻတခြင်သွူတဲ့ ကေꩻဇူꩻတမုဲင်မုဲင်ငါတဲ့ တအွဉ်တဝ်းတဲင် ရိုꩻဒျာႏဝွေꩻသီးဒါႏ ရိုꩻဒျာႏဝွေꩻသီးယံ ရိုꩻဒျာႏဝွေꩻသီးကျတဲ့ ကမိဉ်ႏထန်ႏခေါ် ကမိဉ်ႏဖော်ခေါ် ကမိဉ်ႏထေခေါ် ကမိဉ်ႏဗော့ဗဲအဒမ်း အဝ်ႏဗွေဗော့ လဲဗီးစွုန်နေတီ ကရိုꩻဒါႏ တာႏဝွန်ႏကအဝ်ႏခံဒါႏယို တမိဉ်ႏစွဲကိုတဝ်းနီ တမိဉ်ႏထေကိုတဝ်းနီ ဝွေꩻသီးထာꩻထီႏနဝ်ꩻ ရိုꩻဒျာႏအမဲဉ် ဝွေꩻသီးထာꩻထီႏ ရိုꩻဒျာႏအမွေးတဲ့ ယိုခါ ကထွိုင်ႏထွာနယ်ယိုသား ဝွေꩻသီးတွမ်ႏ ဝွေꩻသီးခင်ႏလမ်း ယပ်ꩻတတွာမုဲင် ဒုက္ခတတွာမုဲင် ကအဝ်ႏကုဲင်ဒါႏ နီနာꩻတကားအကို တကားသီး ဖြား အွဉ်ဖေႏ တမ်ဒေါ့ꩻစဲ့ ယိုအကိုတဲ့နဝ်ꩻ သꩻယပ်ꩻတတွာမုဲင် သꩻတရေင်တတွာမုဲင် တကားလုံ ဦးနေဝင်းထွန်းသီး အဝ်ႏခံထူႏလွေꩻဖေႏဒါႏ တာႏဝွန်ႏယိုတဲ့ ပွိုးစွဉ်ႏတမုဲင် အဝ်ႏထိုးနှက်လွဉ် ယိုခါနဝ်ꩻ IT ခေတ် မီဒီယာခေတ်တဲင်တွော့ အဝ်ႏဆဲ့ꩻစွဉ်ႏနီ အဝ်ႏခွိုင်းစွဉ်ႏနီ ကဖီလာ်လွုမ်ꩻ နဝ်ꩻတဲင်တွော့ နဝ်ꩻအကိုနဝ်ꩻ မာꩻဗေႏနုဲင်းတထီႏတဝ်း မာꩻဗေႏနုဲင်းတဟွိုန်တဝ်း မာꩻဗေႏနုဲင်းတသေတဝ်း နီထာꩻမာꩻယို အီႏအောင်ႏမျင်ႏ ထွိုင်ႏတဖြာꩻတမျိုꩻမျိုꩻ ထူႏကိုတဖြာꩻတမျိုꩻမျိုꩻ လောကအဝ်ႏခံဒါႏ ထာꩻဟံႏဗော့ဗျာကိုနဝ်ꩻ အနီအရင်ꩻတဲ့ ဖေႏကထေဗာႏမွိုန်းတဝ်းတဲ့ အွဉ်လဝင်ꩻစွဲရောင်ꩻနေမꩻ ငဝ်းဩဝါဒ ငဝ်းဖေႏကတိ တကာႏသီး မာꩻဝဋ်တရာꩻကေꩻကေꩻ မာꩻတာႏဝွန်ႏထွူထွူ ထူႏတာႏဝွန်ႏနွောင်ꩻနွောင်ꩻ အနား အလမ်း အဒုံ အချောင်း ကအဝ်ႏဒါႏယိုအကို နီတဲ့နဝ်ꩻ ဝင်ꩻတဲ့နဝ်ꩻ ဖူးဝေးလိုꩻမျိုꩻလင် ကအဝ်ႏငီ နီစူကို ဖူးဝေးဖြဝ်ꩻ ဖူးဝေးမန်း ဖူးဝေးဓနု ဖူးဝေးတောင်ႏရွိုꩻ အင်းသား ကအဝ်ႏဒါႏဖုံႏမုဲင်ဖုံႏယို ဝွေꩻသီးထာꩻချမ်ꩻသာႏ ဝွေꩻသီးထာꩻသုခ ဝွေꩻသီးထာꩻလ ကရိုꩻနဝ်ꩻသားတဲ့ အဝ်ႏလငီဗာႏနီတဲင် ဝွေꩻသီးတဲ့ ဖေႏကသရေꩻနီ ဖေႏကဟွိုန်ဟဝ်နီ ကျိုꩻစာꩻထွူဝင်ꩻတဲင် ငဝ်းဩဝါဒအနေ ဖေႏကတိဗာႏတကာႏသီးတတွာယိုတဲင် ဗွေႏဗွန်ဗွေႏစင်ꩻသီးနဝ်ꩻ သာသနာရေꩻ ပရိယတ်ပဋိပတ်ထာꩻမာꩻ နီစွိုးလွုမ်ꩻတဲင်တွော့ အဝ်ႏအာကွိုꩻတကာႏသီး တကာႏသီးစီꩻပွာꩻရေꩻ အဆင်ႏမိဉ်ႏပြေႏမꩻ တကာႏသီး ဖြေꩻစာလိုပ်ꩻမာꩻခွုမ်စံ အဆင်ႏမိဉ်ႏပြေႏမꩻ ဗွေႏဗွန်သီး ကအဝ်ႏသွဉ်ထူႏဒါႏ ပရိယတ် ကအဝ်ႏသွဉ်ထူႏဒါႏလိတ်လုဲင်ꩻ အဆင်ႏအီႏပြေႏပါတဲင် တတ်နွိုင်ꩻရာꩻ ဗွေႏဗွန်သီး ကူညီကိုဖေႏဒျာႏ ဖေႏကျဉ်းဖေႏဉာဏ်ကိုဒျာႏ တာႏဝွန်ႏခွုမ်စံ နွို့မာꩻသော့ꩻဖေႏ တဖုဲင်တဝ်းတဲ့ အကျဉ်းအဉာဏ် ကသေသလောက် မုဲင်ခါခန်းတရိုꩻတဝ်း ဗွေႏဗွန်သီး အနားအဝ်ႏဟွိုန် မဲ့အဝ်ႏထီ အဒါႏအတွိုင်ꩻ ဖေႏကျဉ်းဖေႏဉာဏ်တတွာယိုတဲင် ငဝ်းနယ် ငဝ်းကရဲ ငဝ်းသဲ့သွမ်ꩻတမွေးတဝ်း ဖေႏသေ ဖေႏကတိတကာႏသီးတဲင်တွော့ လိုꩻမျိုꩻအတာႏ ခမ်းထီအတွက် တကာႏသီး ကဆောင်ရွက် ကကျိုꩻစာꩻ ကအွဉ်ဟို ကထိုနား ဆုဲင်ꩻချာသွတ်ꩻ တကာႏသီး ကမိဉ်ႏလꩻဒါႏပန်းတိုင် ကမိဉ်ႏတွိုႏဒါႏပန်းတိုင်နဝ်ꩻ နမ်းတဲ့ ဖေႏကချမ်ꩻသာႏ သꩻတဲ့ ဖေႏကချမ်ꩻသာႏ ရပ်ရာႏတဲ့ ဖေႏကချမ်ꩻသာႏ လို့လို့ထွူတဲင် ဆုဲင်ꩻသွတ်ꩻတနီꩻခါ ဗွေႏမျတ်ဖရာꩻရဟန္တာသီး ဗုဒ္ဓဘာႏသာႏတွိုင်ꩻက ဖေႏကတွိုႏ ဖေႏကလꩻ ကရိုꩻဒါႏ မဂ်ဉာဏ် ဖိုလ်ဉာဏ် နိဗ္ဗာန်ချမ်ꩻသာႏသွူတဲ့နဝ်ꩻ ရိုꩻရိုꩻသာꩻသာꩻ ယံပနိကတွိုႏဗာႏလဗာႏ ဖျော်ဗာႏသဝင်ꩻ စွုမ်ႏဖြီးစွုမ်ႏဖြာꩻ ပငါပရာꩻဖုံႏနဝ်ꩻ အားလုံးတဖုံႏလွုမ်ꩻတန်ဟွေ။